າບທັກທາຍສະບາຍດີທຸກຄົນ. ມື້ນີ້ຊ່ວງເຊົ້ານີ້ກໍຊິໄດ້ເຂົ້າສວນຜັກເພື່ອຕັດກະເພົາ. ມື້ນີ້ຊິໄດ້ຕັດທັງກະເພົາ, ແມງລັກ ແລ້ວກໍໂຫລະພາໃນຊ່ວງເຊົ້າ ເພາະວ່າຕໍ່ວັນອາທິດກໍຊິໄດ້ເອົາຜັກໄປຂຶ້ນແຜງຂາຍ. ປະມານວ່າຊ່ວງເຊົ້ານີ້ຊິໄດ້ຕັດກະເພົາ, ໂຫລະພາ, ແມງລັກ. ເຮົາໄປຕັດຜັກກັນທຸກຄົນ. ຊ່ວງແລກກໍຊິຕັດກະເພົາກ່ອນ. ຕັດກະເພົາເສັດແລ້ວກໍຊິໄປຕັດແມງລັກ ແລ້ວກໍໂຫລະພາ ແຍກຊະນິດກັນເນາະ. ເວລາແພັກຈັ່ງຊິໄດ້ແພັກງ່າຍ. ກະເພົາຕັດກ່ອນ. ກະເພົາກໍຖືກຝົນ ຖືກຝົນກໍຖອກຍອດດີຢູ່ ອອກຍອດ ຕ້ອງມີຊ່ອ ຕິດຊ່ອຕິດດອກ ຈັ່ງຊິຫອມ. ມາຕັດກໍແຕກ ກໍພໍໄດ້ຕັດທຸກອາທິດ. ກະເພົາສວນ ເພົາສວນຫອມໆ. ໃສ່ຕະກ້າໄວ້. ຕັດກະເພົາ ຕັດກະເພົາແລ້ວກໍຊິໄປທັງໂຫລະພາ ທັງແມງລັກ ຕ້ອງຕັດໃນຊ່ວງເຊົ້ານີ້. ສ່ວນຊ່ວງບ່າຍກໍຊິຕັດຜັກທີ່ຢູ່ໃນແປງ. ບາງແປງກໍຊິໂລະແປງ ຮື້ເລີຍ ເພາະວ່າມັນຄົບອາຍຸ ເຮົາກໍຕ້ອງຕັດ. ຄັນປ່ອຍໄວ້ມັນກໍຊິເສຍ. ຄົບອາຍຸແລ້ວຕ້ອງຕັດ. ບໍ່ຕັດເຂົາກໍຊິເສຍ ໃຊ້ບໍ່ໄດ້. ຕ້ອງໂລະທັງແປງເລີຍ. ພໍແຕ່ໂລະທັງແປງແລ້ວ ມື້ຖັດໄປເຮົາກໍຕ້ອງມາຕຽມແປງລົງຊຸດໃໝ່ອີກ. ກໍໝູນວຽນກັນໄປທຸກໆອາທິດ ທຸກໆ ຈັ່ງຊີ້ຕະຫຼອດໄປ ເພາະວ່າເຮົາມີໜ້າທີ່ປູກຜັກ ແລ້ວກໍເອົາໄປຂາຍຂຶ້ນແຜງ. ພໍແຕ່ຕັດໄປຂາຍແລ້ວກໍຕ້ອງລົງຊຸດໃໝ່ ເພື່ອຈະໄດ້ມີຜັກໄປໝູນວຽນຂາຍຢູ່ໃນແຜງໄດ້ຕະຫຼອດທຸກອາທິດທັງປີ. ຄອນເຊັບຂອງທາງຮ້ານເນາະ ຜັກປູກເອງແລ້ວກໍປອດສານ. ມີຊ່ອດອກ ເລືອກເອົາສະເພາະທີ່ມີຊ່ອດອກ. ອັນບໍ່ມີຊ່ອດອກມັນຊິບໍ່ຫອມ ມີຊ່ອດອກຈັ່ງຊີ້ຫອມ. ເປັນຕະໄຄ ຕະໄຄບ້ານ ຕະໄຄສວນ. ນີ້ບໍ່ແມ່ນຕະໄຄຫວາ ເປັນແມງ ກະເພົາ. ນີ້ຕະໄຄບໍ່ທັນຕັດ ຕະໄຄກໍຊິຕັດຄືກັນ. ກະເພົາສວນ ກະເພົາບ້ານ ກະເພົາສວນ. ຕັດກະເພົາແລ້ວກໍຊິຕັດແມງລັກ ແມງລັກກັບໂຫລະພາກໍຊິຕັດ ກໍຊິມີຕະໄຄນຳ ຕະໄຄກໍຊິຕັດຄືກັນ. ຊ່ວງແລກນີ້ກໍຕັດກະເພົາກ່ອນ. ຕັດໃຫ້ເຂົາແຕກ ຖ້າບໍ່ຕັດເຂົາກໍບໍ່ແຕກ ຍິ່ງຕັດຍິ່ງແຕກ. ຖ້າໄມ່ຕັດເຂົາກໍໄມ່ແຕກ ແລ້ວກໍຈະຕາຍເລີຍ ບາງທີກໍຢືນຕົ້ນຕາຍ. ເປັນຊ່ອດອກແລ້ວ ໄມ່ມີຄົນຕັດ ໄມ່ມີຄົນກິນ ເຂົາກໍຈະຕາຍ. ອັນນີ້ກິ່ງຍາວ ເກະກະກໍຕ້ອງຕັດຖິ້ມ. ກິ່ງນີ້ມະເຂືອ ຂີ້ມັນກໍຫງ່ຳ ຍາວງາມຫຼາຍກໍຫງ່ຳ ເຮົາຕັດອອກ. ຜັກຊະນິດອື່ນຊິໄດ້ຂຶ້ນ ເພາະວ່າມັນປູກຊ້ອນໆກັນໄວ້ ຊ້ອນໆກັນໄວ້ ຢູ່ໃນສວນນີ້ ເປັນໂຊນ. ຂຶ້ນມາແລ້ວ ຕົວໃດສາມາດເກັບໄປໃຊ້ປະໂຫຍດໄດ້ ເກັບໄປ. ເປັນຂອງທີ່ຈາກສວນນີ້ລູກຄ້ານິຍົມ ເອົາຊະນິດໃດໄປກໍນິຍົມ ເພາະວ່າຂອງບໍ່ໄດ້ມາຈາກທາງໄກ ບໍ່ໄດ້ຕົກຄ້າງ ເປັນຂອງອອກຈາກສວນ. ນີ້ກໍແມງລັກ ນີ້ກໍດຽວກໍຊິຕັດກະເພົາກ່ອນ ຊ່ວງຕັດກະເພົາເສັດແລ້ວກໍຊິເປັນແມງລັກ ເປັນໂຫລະພາ ເປັນຕະໄຄອີກ. ໃຊ້ກັນໄກຕັດ ໃຊ້ມືເດັດມັນຊິ ບາງທີມັນໜຽວກໍຊິຖອນທັງຕົ້ນ ມັນກໍຊິຕາຍ. ໃຊ້ກັນໄກຕັດນີ້ມັນກໍຊິຊັບໆເລີຍ. ເຫຼືອຄັນຍາວກໍຕັດຖິ້ມ ຫງຳ ອອກມາຍາວໆ ແຕ່ວ່າບໍ່ຕິດລູກ ມັນກໍຫງຳ. ບາງທີກໍມີເຈ້ຍໃບຂາວ ເຈ້ຍໃບຂາວອອກມາລາມຕິດຜັກຊະນິດອື່ນອີກ. ກຳລັງຊົມຢູ່ນີ້ກໍເປັນຊ່ອງຂອງດິນບ້ານນາ. ມື້ນີ້ຕັດກະເພົາທຸກຄົນ ຕັດທັງກະເພົາ ທັງແມງລັກ ທັງໂຫລະພາ ທັງຕະໄຄ ໃນຊ່ວງເຊົ້າ. ຊ່ວງບ່າຍກໍຊິຕັດຜັກທີ່ຢູ່ໃນແປງ ເພື່ອຕຽມໄປຂຶ້ນແຜງບໍລິການລູກຄ້າໃນຕະຫຼາດເຊົ້າວັນອາທິດ. ເລີ່ມຈຳໜ່າຍຕັ້ງແຕ່ຕີ 5 ເຖິງ 9 ໂມງຂອງວັນອາທິດ ທຸກອາທິດ. ນີ້ກໍເປັນຊ່ວງຕັດກະເພົາກ່ອນ ຫຼັງຈາກນັ້ນກໍຊິເປັນແມງລັກກັບໂຫລະພາ ແລ້ວກໍໄປເຖິງຕະໄຄ ກໍຊິຕັດຄືກັນ ເຂົ້າໃນຕະກ້າ ແລ້ວກໍຊິໄປໂຊນອື່ນອີກ ມີໂຊນອື່ນ. ຊິໄປອີກມຸມໜຶ່ງ ຢູ່ຄົນລະມຸມ. ເອົາຕະກ້າ ບໍ່ຕັດເຂົາກໍຊິຕາຍ ກໍລົ້ມ ກໍລົ້ມ ຕົ້ນເຂົາໃຫຍ່ເຂົາສູງເຂົາກໍຊິລົ້ມ. ປູກໄວ້ຕາມມຸມຂອງສວນ ມຸມລະສອງຕົ້ນສາມຕົ້ນ ພໍໂຕເຮົາກໍຕັດໄປ. ເປັນກະເພົາສວນ ກະເພົາສວນຫອມໆ ຈາກສວນ ກະເພົາສວນ ກະເພົາບ້ານ. ນີ້ຊ່ອດອກ ນີ້ຊ່ອດອກເຂົາຊິຫອມ ຕິດຊ່ອດອກນຳ ລູກຄ້າເຫັນນີ້ມັກ ຫອມ. ມຸມນີ້ກໍມີຫຼາຍຢ່າງນີ້ ມີທັງມະເຂືອເທດ ມີທັງພິກ ມີທັງກະເພົາ ເອົາລົງລວມກັນໄວ້. ຫອມ ນີ້ມະເຂືອເທດ ທີ່ຜູກໄມ້ເຮັດຂຶ້ນເປັນຮົ້ວນີ້ ກໍເພາະວ່າເປັນການພະຍຸງຕົ້ນ ຕົ້ນເຂົາຊິລົ້ມຊິອຽງ ກໍເລີຍຜູກໄມ້ໄຜ່ຂຶ້ນ ເປັນການພະຍຸງລຳຕົ້ນຂອງມະເຂືອເທດ ແລ້ວກໍພິກ ພິກຂຶ້ນມາສູງແລ້ວເຮົາກໍຊິລົ້ມ ເລີຍຜູກ ເອົາໄມ້ໄຜ່ມາຜ່າຊີກ ແລ້ວກໍຜູກ ມາມັດເປັນຮົ້ວ ເພື່ອໃຫ້ເຂົາພະຍຸງລຳຕົ້ນ ໄມ່ຊັ້ນເຂົາກໍຊິລົ້ມ ລຳຕົ້ນເຂົາສູງ ມັນກໍຊິລົ້ມ. ແລ້ວໄປໂຊນອື່ນ. ຂ້າມໂຊນໄປ ໂຊນໜຶ່ງຢູ່ອີກມຸມໜຶ່ງຂອງສວນ. ກໍໄປອີກໂຊນໜຶ່ງ. ອັນນີ້ເປັນໂຫລະພາ ໂຫລະພາແລ້ວຊິຕັດອີກລອບໃໝ່ ເພາະວ່າໂຫລະພາກັບແມງລັກ ອີກເຕີຍຫອມຍັງບໍ່ໄດ້ຕັດ. ປູກປະສົມປະສານໄວ້ເປັນຈຸດເປັນຈຸດ. ນີ້ອີກຕົ້ນໜຶ່ງ ຕົວນີ້ເປັນກະເພົາແດງ ກະເພົາແດງຄົນກໍມັກ ກະເພົາແດງ ຂໍໃຫ້ເປັນຂອງຈາກສວນນະ ຄົນນິຍົມທັງໝົດ. ກະເພົາແດງກໍຊິຕັດຄືກັນ ກະເພົາແດງ ຄົນກໍຖາມຫາແຕ່ກະເພົາແດງ. ກະເພົາແດງມາຈາກຕະຫຼາດ ມັນຊິໃບໃຫຍ່ໆ ຄົນກໍບໍ່ມັກອີກ ໃບໃຫຍ່. ແຕ່ກະເພົາສວນນີ້ເປັນໃບນ້ອຍໆ. ກະເພົາສວນ. ນີ້ໂຫລະພາ ໄດ້ຕັດອີກລອບໃໝ່. ນີ້ໄປຕັດກະເພົາກ່ອນ. ປູກໄວ້ເປັນຈຸດ ຈຸດທີ່ເປັນຈຸດລະຕົ້ນສອງຕົ້ນ. ອີກແຖບທີ່ລົງໃໝ່ກຳລັງຂຶ້ນ ກະເພົາອີກຕົ້ນໜຶ່ງ. ນີ້ຊົມຢູ່ນີ້ກະເນາະ ຊົມຢູ່ນີ້ກະເປັນຊ່ອງຂອງດິນບ້ານນາເດີ. ມື້ນີ້ມື້ຕັດກະເພົາ ກໍຊິໄປເອົາຜັກໄປຂຶ້ນແຜງໃນເຊົ້າວັນອາທິດ. ຂອງທັງໝົດທີ່ວາງບໍລິການລູກຄ້າບົນແຜງກໍເປັນຂອງສົດໆຈາກສວນ ປູກເອງ ແລ້ວກໍຕັດຂຶ້ນໄປຂຶ້ນແຜງ. ເຊົ້າວັນເສົານີ້ກໍຕັດກະເພົາ ເພາະວ່າບ່າຍໆກໍຊິຕັດພວກຜັກທີ່ຢູ່ໃນແປງ. ກາງຄືນມາ ຕັ້ງແຕ່ຕີ 1 ຄືນວັນເສົານີ້ ກໍຊິຕຽມລ້າງຕຽມແພັກ ເພື່ອເອົາໄປບໍລິການລູກຄ້າ ໃນເວລາຕີ 5 ເຖິງ 9 ໂມງເຊົ້າຂອງເຊົ້າວັນອາທິດຢູ່ຕະຫຼາດ. ຂໍກຳລັງໃຈຄົນລະໜຶ່ງໄລ້ ໜຶ່ງການຕິດຕາມໃຫ້ເດີ. ດິນບ້ານນາ ເຮົາກໍເປີດຊ່ອງໃໝ່ນີ້ ແລ້ວກໍຊິໄປອີກຈຸດອື່ນອີກ.